መርሐባ ብኩም ሓይሳም ወሓይሳት መተቅብለት በርናምጅ ህድግ። እግል ዮም ጻብጣሙ ለህሌና አርእስ ዐውል ዐቦት ለልብል አርእስ ሃይባመ ህሌና። ጋሻይት ህሌት እብና፣ ጋሻይትና ዶክቶረት ሐሊማ መሐመድ ምን ውዛረት ተዕሊም ተ። ሐሊማ ዲብ ሰውረት ድራሰታ እንደ አንበተት፣ እብ ደረጀት ደረጀት ዲብ ተዐቤ አዜ ደረጀት ዶክቶረት ባጽሐት ህሌት። ከተጃርባ ምስል መተቅብለት እግል ተሓኬ ምን ሰምሐትና፣ ከዲብ እሊ ስቱድዮና ምን መጸት እብ ስሜትኩም እግል ነሐምድ አንበተ። አስክ ደንጎባ ምስልና እግል ትጽንሖ ህዬ ሰእየትና ዐባይ ተ። አሰናይ ደሐን መጸኪ ሐሊማ። አሰናይ ደሐን ጸናሕኩም። ተማም ክማ ለትበህል ጸንሐ፣ ዲብ መድረሰት ሰውረት መድረሰት ከአንበትኪ ወዲብ እላ ደረጀት እላ በጽሐኪ። ከአዜ ለእግል ዐቦት ለትደፈዐ ዐውል ደሐን ዲብ ሐር ግንእተ ዲቡ ክም አንበተ እግል ልግባእ ግና፣ ወመተቅብለት ገለ እግል ልጽበጦ ምና ታሪክ ሐያትኪ እት ዕጭር እንደ አበልክ ናይ መድረሰት ሰውረት ወእስክ እለ መርሐለት ዐባይ ወረያም ተ። ላኪን ገለ መባድእ እግል ተአጽብጤና ታሪክ ሐያትኪ ሸዋየ እግል ትሽረሕ እግል። ሰኒ፣ እብ ሰልፍ እግል እሊ ለትሀየቤኒ ፍርሰት፣ እግል ተለቪዝን ኤረትርያ ወእግል በርናምጅ ህድግ እብ ፍንቱይ እግል ሐምድ እፈቴ። ከማ ለቤልክያ፣ አና ምን አቡዬ መሐመድ መሕሙድ ወእምዬ ሓዋ ዑመር ረመዳን ምን ነፋሲት፣ ዲብ ነፋሲት ወለድኮ። ወዕምርዬ 6 ሰነት ከም በጽሐ፣ ዲብ ነፋሲት እሊ 76 ሸዋየ ሐርብ ሰበት ዐለ፣ ምስል ዐጂ ፈገርኮ። ሐር ዲብ ኬን ሜዳን ከም ፈገርና፣ ዋልዲኔ ዲብ መዐስከር ደብዓት አተው፣ ወአና ወያሲን ሑዬ ህዬ ዲብ ቤት ምህሮ ሰውረት ተሓበርና በህለት ቱ። አዜ 76 ቱ ዲብ ቤት ምህሮ ሰውረት ለአቴኮ፣ ለኢነት ወለት 6 ሰነት ዐልኮ። ምን አወላይ ፈስል አስክ ሳብዓይ ፈስል ዲብ ቤት ምህሮ ሰውረት ድራሰቼ እብ ዋጅብ አትመምኮ በህለት ምስል ኩሎም መሳኒቼ። ምነ ወኬን ሳብዓይ ፈስል ከም አትመምኮ፣ ከም ኩሎም መሳኒቼ በህለት ቱ፣ ዲብ ድራሰት ፈረርኮ። አዜ ምን 84 በህለት ቱ መድረሰት ገብአኮ። ሳብዓይ ፈስል ከም አትመምኮ በህለት ቱ። አይወ። አብደዮት ቆየት ወለ መደረሰት ዓዲ? አብደወይት ቆየት ቱ። አብደወይት ቆየት እንደ ትበህላ ተአንበታ፣ ለኢነት ምን 86፣ 83 ኩሎም ቀደምና ለዐለው ምኒና ሸዋየ ለዐቡ አንበተዎ፣ ወ85 ሕነ ዐሬናሆም። ላኪን አና ዲብ ማርያ፣ መዳርስ ናይ ማርያ ሰበት በጽሔኒ ለኢነት፣ አብደዮት ቆየት እንዴ ገብእ ስሩዕ መዳርስ ቱ አደርስ ለዐልኮ በህለት ቱ። እግል አጀኒት ናይ። እግል አጀኒት፣ አይወ። ሐቆሃ? ሐቆሃ ሚ ቱ፣ አዜ ከመ ለቤልኮኪ ሳብዓይ ፈስል እንደ ህሌኮ ሰበት መደረሰት ገብአኮ፣ ልሰዕ ለናየ ድራሰት አትመምኮ ይዐልኮን፣ ሰነውየ አትመምኮ ይዐልኮን በህለት። ሐር ሚ ቱ ለዐለ ለበርናምጅ፣ ሐጋይ ነአደርስ ወከረም ሀዬ እግል ነፍስና እንደርስ። አዜ እብ ከምሰሉ እበ ሐተ እንክር ለድራሰት ኢትትረስዖኒ ተደርስ እቡ ህሌከ። ራብዓይ ፈስል፣ ሓምሳይ ፈስል ነደርስ ዐልነ። ወእበ ሐተ እንክር ህዬ፣ ከረም ገብእ እንደ ህለ ህዬ እግል ኖስነ እንደርስ። አዜ ሳምናይ፣ ታስዓይ፣ ዓስራይ፣ 11 ዲብ ሰውረት ደረስኮ በህለት ቱ እብ ከምሰል እሊ። አስክ 11 ዐለ ዲብ ሰውረት? አይ፣ አስክ ዓስራይ ዐለ። ሐር ለዓስራይ ሕነ ከም አትመምና፣ ላኪን ምን ዓስራይ ፈስል እምትሓን ለዕሙማይ እምትሓን ማትሪክ ወዴነ 92 በህለት ቱ። ወነጀሕነ። አዜ ለጽበጡ ናይ ዮም ለልትሀየብ ለህለ 11 ለኢነት ዲብ ሰውረት እንደርሶ ለህሌነ ዓስራይ ሐቴ ቱ ዐለ በህለት ቱ። አትሙማመ ዐልኩም። አትሙማመ ዐልነ በህለት ቱ። እግልሚ ምን ሳብዓይ ፈስል እብ ዋጅብ ደረሰይት እንደ ገአኮ ደረስኮ፣ ምን ሳምናይ፣ ታስዓይ፣ ዓስራይ ላኪን ከመ እብለክ ለህሌኮ ከረም ከረም እንደ መጽእ ወዲብ ወክድ ሐጋይ ህዬ እብ ኮረስፖንደንስ እብ መትለአአክ እንደ ነተላልዮ ደረስነ በህለት ቱ። 92 እምትሓን ወዴኮ ናይ ዕሙማይ እምትሓን ማትሪክ ወነጀሕኮ ዲብ ጃምዓት አስመራ አቴኮ በህለት ቱ። 93 ጃምዓት አስመራ አንበትኮ ድራሰት። ለኢነት ምስል እሊ አዜ ለህለ በዐል ቤቼ ከማን ህዲት ሰበት ዐልኮ ዲብ 92፣ 93 ዐምሳት ዐልኮ ብክር ወጅህ። ላኪን ዲብ አወላይ ሰነት ናይ ጃምዓት አስመረ ፎር እንደ ምጽኤኮ አትመምኮ ለሰነት። ወጄ ወለድኮ ወአተላሌኮ ድራሰት በህለት ቱ። ዲፕሎማ ዲብ አካውንቲን ደረስኮ። ወናይ እንግሊዝ መደረሰት ሰበት ዐልኮ ሀይ ኮርስስ ሐጪር ሐጪር ኮርስስ ዲብ እንግሊዝ ናይ ድራሰት ናይ እንግሊዝ ወለ ዲብ ሰውረት ሰነት ደረስኮ ዐልኮ። ወሐቆ ሕርየት ከማን ናይ ክልኤ ሸሀር ናይ ሰለስ ሸሀር ናይ እንግሊዝ ትሬኒንግ ነስእ ዐልኮ። እብ ከምሰሉ ዲፕሎማ አካውንቲንግ አትመምኩ። አስክ ሰብዕ ሰነት በህለት ቱ፣ ምን 93 አስክ 98፣ 98 አይወ፣ ድራሰቼ አስክ አተምም፣ እሊ ናይ ወሊድ አብጠርኩ ወዐልኩ፣ ዎሮ ወጀ ሌጠ ዐለ ብክሬ ዐለ በህለት። ሐር 98 እብ ሐዲስ ፍርሰት ረከብኮ፣ ናይ ፖስት ግራጁዌት ድራሰት በህለት ቱ፣ ናይ ሰለስ ሸሀር ሰርቲፊኬት፣ አድቫንስድ ሰርቲፊኬት አምጽኤኮ። ምኑ እብ ሐዲስ ናይ ማስተርስ በክት ሰበት ረከብኮ፣ 98፣ 99 ዲብ ዐድ እንግሊዝ ጌስኮ፣ ለንደን፣ ለንደን ዩኒቨርሲቲ በህለት ቱ ማስተርስ አትመምኮ። እብ እንግሊዝ? እብ እንግሊዝ። ምኑ 2000 አትመምኮ፣ አቅበልኮ ዲብ ኤሪትሪያ፣ ወሐዲስ እሎም ሰለስ ውላጄ ወለድኮ፣ ዎሮ ሕጻን ወክልኦት አዋልድ፣ ወዲብ ቲቲአይ አደርስ ዐልኮ፣ እግል 15 ባክ 15 ሰነት ገብእ ዲብ ቲቲአይ አደርስ ዐልኮ። መደረሰት ናይ እንግሊዝ ዐልኮ፣ ወቀደሙ ከማን ዲብ ካሪክለም ሸቂ ዐልኮ፣ ዲብ ካሪክለም ናይ እንግሊዝ ፓነል እንዴ ገአኮ፣ ወሐር ዲብ ቲቲአይ ዲፓርትመንት ሄድ በጸሕኮ፣ ወአካደሚክ ዲን ናይ ቲቲአይ ገብአኮ። ምኑ ዲብ ዞባ ማእከል ናይ ሚኒስትሪ ትምህርቲ መስኡልየት እንዴ ገአኮ ደርስ ዐልኮ። መስኡለት ናይለ አቅሊም ማለት። መስኡለት ናይለ አቅሊም። ውዛረት ተዕሊም። አየ፣ ናይ ውዛረት ተዕሊም እንዴ ገአኮ ሸቄኮ ክል ክልኤ ሰነት። እሊ ወደ እንዴ ህሌኮ ላኪን ናይ ድራሰት ምስሙየ ልሰዕ ሰበት ለሐሰብኮ ባጽሐት ይዐልኮኒ። ፕሮፖዛል ወደ ዐልኮ ወእግል እድረስ እሰአል ዐልኮ። ወዲብ 2014 በክት ናይ ድራሰት ናይ ዶክቶሬት ረከብኮ በህለት። ዲብ ሶዳን ጌስኮ ወሐድ አርበዕ ሰነት ለገብእ ዲብ ሶዳን ደረስኮ ወፒኤችዲ እብ እንግሊዚ አምጽኤኮ በህለት። ዶክቶሬት ናይ እብ እንግሊዚ ተ እንዴ አትመምኮ መጽኤኮ ሌኮ በህለት። እሊ መስል ናይ ድራሰት ለመራሕል ናይ ድራሰት ለሐለፍክዎ። እዘ ዲብ ደርስ ሻቂ ዐልክ፣ ዲብ ሸቅል ሻርክ ዐልክ? አይወ፣ ዲብ ኩሉ። ቤት መስለክ፣ ሀ? ተደርስ ዐልክ በለት? አወል ሰልፍ እንደ ደርስ አደርስ ዐልኩ። ሐር ዲብ ቲቲአይ ከም እሊ ናይ ጃምዐት ናይ አስመራ ደርስ እንደ ህሌኮ አደርስ ዐልኩ። አድሐ አደርስ ወምሰ ደርስ በኤክስቴንሽን ተአትመምኩ። ወሐር እሊ ናይ ማስተርስ እግል አምጽእ ክልኤ ሰነት ጌስኮ በህለቱ ድራሰት ሌጠ ዐልኩ። ለደረስኮ አቅበልኩ። ወአዘ እሊ አርበዕ ሰነት ናይ ዶክቶራ ለደረስኮ ህዬ፣ ካምል ድራሰት ሌጠ ጌስኮ በህለቱ ሽቅል ይዐልኮኒ። አዘ ድራሰቼ እንደ አትመምኩ መጽኤኮ፣ በሐዲስ ዲብ ሽቅል እግል አቅበል ዳሌኮ ሌኮ በህለት። ተማም። አዘ ዲብ መደረሰት መዕልመት እንደ ገብአክ ብዞሕ ሸቀይክ። ዲብ እሊ ናይ አድረሶት ተጃርብክ፣ ያኒ እግል ትረስዐ ለኢተሐዜ ዲብ ልብክ ለነብር ሚ ፍንቱይ ተጃርብ ብክ? ወላሂ ሚ ትመስለከ፣ ሐቴ ለአወላይ ተጃሪብ አና እግል እዘክሮ ለቀድር ለሐዜ ወዲብ እለ አሳስ አዜ ባጽሐቱ ለህሌኮ እግል እብጸሕ አቅደሬኒ ለአብሎ ለመራሕል በህለት ለኤክስፒሪየንስ ወለ ተጅሪበት ዲብ ቤት ምህሮ ሰውረት ለነሰእክዎ ቱ። አዜ አወል ምን አወላይ አስክ ሳብዓይ ፈስል ዲብ ቤት ምህሮ ሰውረት ደርስ እንደ ህሌኮ፣ እብ ድራሰት ሌጠ፣ አካዳሚያ ሌጠ እንዴ ገብእ፣ እብ ኩሉ አዜ እግል ልግበእ ለቀደርክዎ፣ ምኑ ለወረስክዎ ቱ በህለት፣ ምኑ ለደረስክዎ ቱ፣ ለአሳስ ናዩ ቱ በህለት። እግል መሰል፣ ነፍስከ እግል ትድመን፣ ሐቅ እግል ትትሃጌ፣ ናይ አባን ድራሰት ሚ ከምቱ፣ ድራሰት መባጽሕ ከምቱ፣ እንደ ደረስካ ዲብ አካን እግል ትብጸሕ ከም ትቀድር፣ ምንካ ለሐምቅ አው እንተ ሽዋየ ዲብ ሐት አካን ሐቆ በጸሕካ ዲብ ተሐትካ ለህለ አዳም እግል ተድርስ ከም ወጅበካ፣ እሊ ኩሉ ዲብ ቤት ምህሮ ሰውረት ለደረስክዎ ቱ። ወምኑ ወኬን ወለት 14 ሰነት እንደ ህሌኮ መደረሰት ገብአኮ እብል እንደ ህሌኮ፣ ምስል አዜ ውላድና ለህለው አትራእዮ እንደ ህሌኮ፣ ዕምር ሑድ ቱ፣ ለተጃሪብ ናይነ ላኪን ብዙሕ ቱ። እግልሚ ለተጅሪበት ከም ሰሉግ እንግበእ አው እግላ ለኢነት ለበጸሕናሁ ፍክር ናይ አምር እግል ንንሰእ አቅደርየና ዐለ በህለት። አዜ ንደርስ ወነአደርስ። ተደርስ ወእግል ኖስከ ትደርስ እንዴ ህሌከ ህዬ ክልኤ ምስሙቱ በህለቼ ለዐቦት እብ ሑድ ሑድ እንተ ትበጽሕ እበ ሐቴ እንክር ለዕልም ዲብለ ደረሰ ትጀርቦ ወእብ ሐዲስ እንዴ አቅበልከ ህዬ እግል ኖስከ ትወስክ ዲቡ። ህዘቱ ቀሊል ኢገአኒ። በደል እበ ከ12 ሰነት ተተምም ኖስከ እንዴ ትደርስ ወእንዴ ተተደርስ ቀሊል ኢገአኒ። ከመ ለቤልክዮ እግለ ዐቦትከ ደረጀት እግል ትወስክ ትደፍዕ ዲቡ ብዙሕ ትሸቄ በህለት። ላኪን ለደርሰከ ብዙሕ እግል ተአምር ከማን ለቀድረከ በህለት። ወብዕድ TTI እንዴ ህሌኮ፣ TTI ሚቲ መደርሲን ሰበት ነአደርስ፣ እግለ ድራሰት አነ ቤት እሎም ምን ትብል እሊ ሚኒስትሪ ትምህርቲ፣ ውዛረት ተዕሊም ከም ቤቼ ርእዮ፣ ዐጄ፣ ዋልዴኔ፣ ከም መናዬ ርእዮ። እግልሚ ሐተ ዲቡ ዐቤኮ ወዲቡ ደረስኮ፣ ወእግል መደርሲን እግል ልግብኦ ለቀድሮ ዮም አለቡ ሰነት፣ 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 ሰነት እሎም ኩሎም ብዝሓም መደርሲን ጋብአም ለህለው ህይ ዲብ ምስሎም ሸቄኮ። ሐድ 15 ደውረት አፍገርክ በል። ቀሊል ኢገአነ። ሐዘ እሊ መወዴከ ለድራሰት ሲ ለውዛረት ተዕሊም ከማ ናይከ ኢንተርናላይዝ እግል ቲደዮ በህለቼ እኩዩ ለሐመከ ወሰኔቱ ህዬ ለፈርሐከ። ሐዘ እሊ ቀሊል ተጅሪበት ኢገአነ እቡ ርእዮ በህለት ለዐቦት ናዬ። ተማም፣ ዲብ እሊ ያም ቅሩብ PhD አው ዶክቶረ ተምጸእከ፣ ዲብ ሚ ቱ ለዐለ ለመጃል ናይ ድራሰቼ። ድራሰትኪ? አይዋ። ወአክልአይ ተዐወትኪ ዲቡ? ድራሰት ናይ PhD ለደረስክዎ፣ ለPhD ለምጽኤክዎ እብ እንግሊዚ ቱ፣ እብ ሉቀት እንግሊዚ ቱ። PhD ናዬ እብ ሉቀት እንግሊዚ ቱ። ላኪን ለበሐስ ለወዴኮ ዲቡ ለፍንቱይ ለዲዘርቴሽን ናዬ፣ አርእሱ ሚ ቱ፣ The Stance of Language in Education Policy, Context and Practice ልብል። ሚ ቱ፣ ሲያሰት ናይ ሉቀት ዲብ ድራሰት በህለት። ዲብ ኤሪትሪያ ሲያሰት ናይ ሉቀት ብና፣ ዕሙማይ ሲያሰት ናይ ሉቀት ብና፣ ወፍንቱይ ህዬ ሲያሰት ናይ ሉቀት ዲብ ድራሰት ብና። ዲብ ድራሰት ለንትነፈዕ እቡ ሉቀት በህለት። ሐዘ ህቱ ለፖሊሲ ናይና፣ ለሲያሰት ናይና መመስል ሚ ቱ፣ አክልአይ ናጅሕ ቱ፣ አክልአይ እግል ለሽቄና ቀድራ። ወለሲያሰት ከም ሲያሰት ንርእዮ ለፖሊሲ፣ ወለኮንቴክስት ንብል ህሌና ህዬ ለንትነፈዕ እቡ ለህሌና በህለት። ኤሪትሪያ ሲ ለሲያሰት ናይ ሉቀት ሚ መስል ህላ አዜ? ለንሐዝዮ ለህሌና በኑ እግል ልግበእ ቀድር፣ ወለ ለህላ በኑ እግል ልግበእ፣ አው አክል ሕድ እግል ልግበእ ቀድር። እግል እሊ ለመዝን ቱ ለዐለ ለድራሰት ናዬ። አዜ ሲያሰት ናይ ሉቀት ድራሰት እምብል እንዴ ህሌና፣ እግል መሰል ምን አወላይ ፈስል አስክ ሓምሳይ ፈስል እብ ሉቀት እም ነደርስ። አዜ እሊ ሉቀት እም አድረሶት ንትነፈዕ እቡ ለህሌና፣ ከም ሉቀት እም ከም ዓይነት ምህሮ ነአደርሳ፣ ከም ሳብጀክት፣ ወከም ሉቀት ከአ እግል ብዕዳም ድራሰት በህለት ሕሳብ ልግባእ፣ ዕሉም ልግባእ፣ ኩሉ እበ ነደርሶ ምን አወላይ ፈስል አስክ ሓምሳይ ፈስል። እሊ አክል አይ ለሸቄና ህላ፣ ናይ አባን ናጅሓም ዲቡ ህሌና፣ ምን አቃስ ቡ፣ ሚ እግል ልትወሰክ ዲቡ ወጅብ፣ ለረኤቱ ለዐለ ለበሐስ። ወእምበሉ ህዬ ሲያሰት ሉቀት ድራሰት እምብል እንዴ ህሌና፣ ምን አወላይ አስክ ሓምሳይ ፈስል ሌጠ ኢበጥርኒ፣ ምን ሱሳይ ወኬን፣ ሳድሳይ ፈስል ወኬን ወለዐል አስክ ሃየር ኤዱኬሽን ህዬ ድራሰትና እብ እንግሊዚ ቱ ለነደርስ በህለት። እሊ እንግሊዚ ከም ገበይ አድረሶት አው መዲዩም ኦፍ ኢንስትራክሽን ንትነፈዕ እቡ ለህሌና ህዬ አክል አይ ለሸቄና ዐለ። አክል አይ ደረሳና እብ እንግሊዚ እንደ አድረስናሆም ልፍህሞ ዐለው። ምን ድራሰት እንደ ሐልፈው ደረሳና እግል እንግሊዚ ከም ሉቀት ናይ ኮሚኒኬሽን እግል ልትነፈዑ እቡ ቀድረው ወላ ኢቀድረውኒ። በህለት ለፖሊሲ ምስለ ኮንቴክስት ወምስለ ፕራክቲስ እብል እንዴ ህሌኮ ለሲያሰቱ ከም ሲያሰት ንርእዮ ለፖሊሲ ወዲብ ዐመል ንትነፈዕ እቡ ለህሌና መመስል ወናዩ ነቃሳት ልግበእ ወናዩ ግሩም ሓጃት ህዬ ሚ ቱ ለልርኤ ቱ ለዐለ ለበሐስ ናዬ። ለበሐስ ቀሊል ይዐላኒ፣ ሸዋየ ፋይሕ ከማን ዐላ። ሐድ 780 ደረሰ አሻረኮ ዲብላ በሐስ። 125 ለገብኦ ዳይረክተራት ወመደርሲን አሻረኮ። እምበል እሎም ህዬ እሊ ግሩፕ ዲስካሽን ለንብሎ፣ ሚት ምስል ሐተ ዓይነት ለመስሎ፣ ምስል ለሸቁ ናይ ሕበር ናቅሾት ህዬ፣ ዲብ ስዕ ለትፈናተ ጉጅሌታት ወዴኮ በህለት። እግል መሰል፣ ዲብ እንሰር ውዛረት አዕላም፣ ዲብ TTI፣ እግል መደርሲን ለደርሶ ሰበት ገአው፣ እቱ ሰበት ጋላ ሐቴ ናይ መደርሲን መድረሰት ለህለ እግልና፣ ኢንስቲቱሽን ናይ ቲቸር ኤጁኬሽን ለህለ እግልና፣ ዲብ ካሪክለም እግልሚ ኩለን ንቃጥ ዲቡ አክትበት ካትቦ፣ ሲለባስ ለዳሉ ረአይናዮም። ምኑ እንዴ ፈገርኮ ከማን ሸዋያ እብ ዓይነት ስያሰት ክፎ ልርእዎ እግል ርኤ ምስል ምን ምትብልዮ ናይ ለህግደፍ ህለው፣ ምን ጀብሀት ሸዕብያ ምኖም አርበዕ ሐምስ ለገብኦ ኢንተርቪው ወዴኮ ምስሎም። ወምን ውዛረት ተዕሊም ህዬ ዲብ አካን ለህለው አዜ ጀነራል ዳይረክተራት ለህለው፣ ዲቪዥን ሄድ ነገአው ሸቁ ለህለው፣ ምስላ ስያሰት ናይ ሉቀት ዲብ ድራሰት፣ ዲብ ስያሰት በህለቼ ዲብላ ፖሊሲ እግል አፍገሮት ልግበእ ወዲብ ዐመል እግል ተርጀሞት ሸቁ ለህለው ለከስስ ወአቃሊም ናይ ድራሰት ስስ አቃሊም ብና ኩለን ለስስ ኢበጸሕኮነ፣ ላኪን ለበዝሐ ቆምያት ለበዝሐ ናይ ኤሪትሪያ ሀገጊት ለልትረከበ ዲበን አቃሊም፣ አቅሊም ጋሽ ባርካ፣ አቅሊም ዐንሰበ፣ አቅሊም ሰሜናዊ ቀይሕ በሕሪ፣ ምስሎም ዲቦም በሐስ ወዴኮ ወምስሎም ከማን ለናይ ንቃሽ ወዴነ በህለት። ወእምበል እሎም ከማን ለን መአሰሳት ናይ አዋልድ አንሳት፣ መአሰሳት ናይ መደርሲን፣ መአሰሳት ናይ እሎም ደረሳ ወሸባባት፣ ምስል እሎም ከማን ንቃሽ ወዴኮ። አዜ እርእዮ እንተ ህሌኮ ብዓመት ስያሰት ናይ ሉቀት እምብል እንተ ህሌና ወይ አው ፍንቱይ ስያሰት ናይ ሉቀት ዲብ ድራሰት እምብል እንተ ህሌና አዳም እንደ ተአየሰ ልርእዮ፣ እግልሚ እግል መስተቅበሉ ለሰዴ ለነፍዕ ሰበት ገአ፣ ምነ በሐስ ብዙሕ ሓጀት ረከብኩ። ኩሉ ዲበ በሐስ ለረከብኩ፣ ምን ነቃሽ ለረከብኩ ሓጀት፣ ኩሉ ዲብለ ዲዘርቴሽን ናይ አው ዲብለ ወረቀቼ ናይለ በሐስ ኩሉ ከተበ በህለት ኢገአኒ። እግለ በሐስ ለትሐዜኒ አው ምስለ ድራሰቼ ለገይስ እግል ዮም ለነሰእክዎ ህለ። ዮም አው የምክን ሰለስ አርበዕ አክትበት እግል ለክትበኒ ለቀድር ማዕሉማት ጃምዐት ህሌ። አይወ፣ ጃምዐት ህሌኮ በህለት። እብሊ ርእዮ እንተ ህሌኮ ለበሐስ መረ ስርጉል ዐለ። አነ ብዙሕ ደረስኮ ምኑ። ወምስላ ሊትሬቸር፣ ምስላ ዕልም ናይ ሉቀት ለቀረእክዎ፣ ለደረስክዎ፣ ምስል ብዕዳም ዐዶታት ናይ አፍሪቅያ ልግበእ፣ ናይ ኤሽያ ልግበእ፣ ናይ ብዕዳም ኦሮጳ ልግበእ፣ አው ዲብ አሜሪካ ለህላ ለገይስ፣ ምስላ ዕልም ናይላ ሊትሬቸር ናዩ በህለት፣ ምስላ ሉቀት፣ ስያሰት ናይ ሉቀት ለገይስ ሓጀት ከማን ብዙሕ ረከብኩ። ናይ አባን ለበሐስ ለወዴክዎ ምስላ ዕልም ለልብሎ ለልትዛመድ ቱ። ገይስ ቱ፣ ለገይስ። አይወ፣ ለገይስ ህላ ወእግሉ ለረርኤካ ህላ እግል እምትሓን እግል ቲደዮ እግል ተምተሕኖ ለሰዴካ ሓጀት ህላ። እብሊ ርእዮ እንተ ህሌኮ ለበሐስ ናጅሕ ዐለ እብል። ዕዉት ዐለ እብል። አዜ ክመ ለትበይ፣ ለስያሰት ምስል ለነሐዘ ገይስ ህሌ ወለ ምኑ ተሐት ህሌት ወለ ኮፈ ህሌት ቱ ለፈትሽ ለዐልክ፣ ከኮፈ ረከብክ ያለ ለሕና ንተበዐ ህሌነ ስያሰት ናይ ሉቃት። ወላሂ ሚት መስለክ ለፍገሪት ናይ ለበሐስ ብዙሕ ሓጀት ከምል። በህለቼ፣ ምስለ ዕልም ናይላ ስያሰት ሉቀት፣ ምስላ ሊትሬቸር ለገይስ፣ ምስላ ተጅሪባት ናይ ብዕዳም ዐዶታት እንደ ርኤና ለገይስ። ዩኔስኮ ብዙሕ ልትአየሶ እብ ሉቀት፣ ብዙሕ አክትበት ከትቦ። አና ዮም አለቡና ዮም አክትበት ቀረእኮ፣ ምስሉ ርእየ እንደ ህሌኮ፣ ወምስል ዲብ ግዋራና ለህለየ ዐዶታት ናይ አፍሪቀ ንትረአየ እንደ ህሌና፣ እሊ ለንትነፈዕ እቡ ለህሌና ስያሰት ናይ ሉቀት፣ እብ ፍንቱይ ስያሰት ናይ ሉቀት ዲብ ድራሰት፣ ስያሰት ናይ ሉቀት እምብሌና ዕሙማይ ብዙሕ ሓጃት ምስሞ ሸምል። ላኪን ሲያሰት ናይ ሉቀት ዲብ ድራሰት እነስ እንዴ ህሌና፣ እግል መሰል ለአወለይት፣ ምን አወላይ ፈስል አስክ ሓምሳይ ፈስል እብ ሉቀት እም ነደርስ። ለሐተ ሲያሰት ተ። አዜ እብ ብዙሕ ሓጃት ትርእዮ በህለት ቱ። እግል መሰል እብ ፈሀም፣ እብ ፔዳጎጂ፣ ሳይኮሎጂ እምብሎ ሓጃት ሐቆ ርኤክ፣ ለደረሳይ ናይ አባን ለዲብ ቤቱ ለአምራ እንደ ሰምዐያ እግል ልፍሀማ ለቀድር ሉቀት እንደ ትነፈዕከ ተደርሶ እንደ ህሌከ፣ እብ ዝያደት ልፍህም፣ እግል ልፍሀም ኢልትጸገም ንበለት። ከእብሊ ለሉቀት እም ዋጅብ ቱ በህለት፣ ዲብ ራትዕ ገበይ ህሌና በህለት። እምበል እሊ ከማን ለሉቀት እም ንትነፈዕ እቡ እንደ ህሌና፣ እግል ዓዳት ምስሙ እግል ኒደ፣ ፕሬዘርቭ እግል ኒደ ሚቱ ለዓዳትና እግል ንጽበጦ፣ እግል ኢልብዴ ሰዴና በህለት። አዜ እግል መሰል ለሉቀት ኖሱ ከማን እግል ኢልብዴ። አዜ ዲብ አፍሪቅያ ምን 60 አስክ 70,000 ለገብእ ሉቃት ህለ። ምን እሊ ብዙሕ ሉቃት ህለ ዲብ ኢንዳንጀርድ ስቴጅ ለበጽሐ በህለት እግል ሊሙት ደረጀት ብቆት ዲብ ደረጀት ብቆት ለበጽሐ። አዘ እለን ስዕ ሉቃት ዲብ ኤሪትርያ ህለያ ሪኮግናይዝድ ላንጉጅስ ንብለን። ሕነ ዲብ ሕኩመት ናይ ኤሪትርያ ለአምን እበን ወለሸቀ እበን ሉቃት ንርእ እንደ ህሌነ፣ ኩለን እግል ልትከተበ ቀድረያ፣ እበን እግል ልትደረስ ቀድራ። አዜ ምን ኢንዳንጀርድ ላንጉጅስ ፈግረያ በህለት። ናይ ከምሰሉ ጸገም አለበን ሐቆ አተላሌና እግለን በህለት። አይወ፣ አትሊስት ክቱብ ህለ እግለን ወአዳም እበን ደርስ፣ አዳም እበን ልትሃጌ፣ አዜ እሊ እግላ ሉቀት እግል ልትዐቀብ ወላ ምስላ ሉቀት ለገይስ ዓዳት እግል ልትዐቀብ አቅደረዩ ወላ በህለት እሊ ቀሊል ሓጀት ኢገአኒ። ምን እሊ እንደ ፈገርነ ላኪን ሉቀት ሚቱ፣ ኦፍ ኮርስ እግል ልትዐቀብ ቡ፣ ዓዳትከ እግል ልትዐቀብ ብከ፣ አይደንቲቲ ናይከ ምስሙ እግል ቲደ ሰዴከ። ላኪን ህውየትከ እግል ትጽበጥ አይወ፣ እግል ኩሉ ሰዴከ። እሊ እምብሎ ህሌና ዘ ኩሉ ለፖዚቲቭ አስፔክት ናዩ አው ምን እሊ ለንትነፈዕ እቡ ለህሌና ሲያሰት ሲ ዲብ ራትዕ ገበይ ከም ህሌና ዋጅብ ከምቱ ለርኤና ቱ በህለት። ምስሉ ለገይስ ላኪን ምህላ ዘግል መሰል እብ ሉቀት እምና እስክ ሓምሳይ ፈስል እንደ ደረስና፣ ምን ሓምሳይ ፈስል ዲብ እንግሊዚ ንትዐዴ ህሌና። ግሩም። እንግሊዚ እብ ዋጅብ እንደ ደረስና፣ ኩልና ዲብ ድራሰት እንደ ነጀሕና እቡ፣ ምን ድራሰት ወኬን ሀይ እግል ንትፋሀም እቡ ምን እንቀድር፣ ወለሐተ ጸገም ወይሀላን። ለሲያሰትና ናጅሕ ውጋ። ሀዘ ላኪን ሽዋያ ሀጓፍ ቡ፣ ሽዋያ ጸገም ቡ። ሚቱ ለጸገም? እብ ሉቀት እምና እንደርስ ዲቡ ምኑ ዲብ እንግሊዚ ንትዐዴ ህሌና። ለእንግሊዚ ከም ሉቀት እግል ንምለኮ ኢቀደርናኒ። እንደ ፈገርና ምን መድረሰት፣ እግል መሰል አና ወእንቲ ካልሽም እብ ትግረ ንትሃጌ ህሌና፣ ትግረ ሰበት ነአምር። ሳልሳይ ነፈር ትግረ ደይአምር ሐቆ ረከብና፣ ሉቀት ለትሐዜና። እግል መሰል አዜ እብ ትግርኛ ንትሃጌ። እግል ሚ ለትግርኛ ሊንጓ ፍራንካ ገአ። ሊንጓ ፍራንካ ሚቱ ብዙሕ አዳም ኢንፎርማሊ ለንትነፈዕ እቡ ሉቀት በህለት። ከምሰል ሉቀት ለትሐዜና በህለት። ትግርኛ ደይአምር አዳም ሐቆ ምጽኤና ህይ ብዕድ ሉቀት ለትሐዜና በህለት። አዜ ሚቱ ለሲያሰት ናይ ሉቀት ዲብ ድራሰት፣ ድራሰት እግል ተትሐላልፍ እቡ ወደረሳ እግል ልፍሀም እቡ እግል ለቅድር ቡ ሐቴ። ወካልኣይ ህዬ እብ ሕበር እግል ትትራከብ እቡ፣ ዲብ ሽቅል እግል እንደ ጌስካ እግል ትሽቀ እቡ ገሌ ለትሐዜከ በህለት። አዘ ሽዋያ ነቃሰት ለህሌት ዲብና፣ ዲብለ ሲያሰት እንዴ ገብእ፣ ዲብለ ዐመል ናይ ተርጀሞት ናይላ ሲያሰት ላኪን ህለ እግልና። እግል መሰል ለእንግሊዚ ልሰዕ ሽቅል ለትሐዝዮ። ሽቅል ለትሐዝዮ ከም ሉቀት ናይ ኮሚኒኬሽን እግል ኒደዮ በህለት። ኩሉ እግል ልትፋሀም እቡ። ኩሉ እግል ልትፋሀም እቡ። አዜ እንግሊዚ እንደርስ እቡ፣ ላኪን ኩሉ እብ ዋጅብ ኢልፍህሞኒ። እንደ ፈገርና የምክን ዲብ ወርክሾባት ወሊ ዳርሳም ሐቆ ተአከበው ልትሃገው እቡ ገብአው። ምን እንደ ፈገርና ላኪን ዲብ መካትብና ዲብ ገሌ እንደ ጌስክ እንግሊዚ ትረክቢን። እንግሊዚ ትረክቢን ሚቱ ዲብ ሽቅል ንሸቀ እቡ ህሌና ሉቀት ትግርኛ ቱ። አው የምክን ዲብ በዓላት ናይና ኦፊሻል ለገአ ሴሬሞኒ ገሌ ሐቆ ጌስና ህዬ ዐረብ ህዬ መጽእ በህለት። አዜ ናይ ሕበር ሉቀት ለትሐዜና። አነ ምና በሐስ ረከብኮ ለህሌኩ ሚቱ ለሉቀት እም እግል ለአተላሌ ቡ። ክሱሰን አስክ ሓምሳይ ፈስል ግሩም ህላ እግል ለአተላሌ ቡ። ምን ሓምሳይ ወኬን ከማን ከም ሉቀት እግል ልትደረስ ቡ። አዜ አንበታ ውዛረት ተዕሊም አንበተው ለው ሳድሳይ ፈስል፣ ሳብዓይ ፈስል በርናምጅ አንበታላ በህለት ቱ። ከምሰሉ ከም ሉቀት በህለት ቱ። ከም medium of instruction እንዴ ገብእ፣ ከም ሉቀት ላኪን እግል ደረስ አንበታላ ግሩም ሐቆ ተላለ፣ ከለ ሉቀት ዐቤ ወልትጠወር ሉቀት ናይ ሳይንስ ገብእ በህለት፣ ናይ ዕልም ገብእ። ምኑ ወኬን ላኪን፣ እግል እንግሊዚ ሉቀት ኤሪትሪይን ሕድ ሕድና ለንትሀጋገብ እግል ኒደዮ ሰበት ኢንቀድርኒ፣ ወላ ለሸቀይና ምን ንሸቄ እግል ኒደዮ ኢንቀድርኒ። ብዙሕ ሓጃት እለ፣ ብዙሕ አስባብ እለ ምስሉ ለመጽእ በህለት ቱ። አዜ እለ ሐቆ ሐቅ ገአ፣ ምን ለትሐዜከ ሉቀት ትግርኛ ልግባእ፣ ዐረብ ልግባእ፣ ትግረ ልግባእ፣ ለአዳም ለሐረዩ በህለት ቱ። ሸዕብ ኤሪትርያ ኩሉ ለሐረዩ ሉቀት ዲብ ድራሰት እግል ልእተ ቡ። አዜ ዲብለ ሲያሰት ናይ ሉቀት ሐቆ ረኤኮ ምን ልብል፣ ዲብ ናይ ኤዱኬሽን ፖሊሲ 91 ለፈግረ በህለት ቱ፣ ወላ ዲብ 2010 ከማን ልሰዕ ለምስሉ ጋብል ህለ፣ ዐረቢ ዲብ ኩሉ መዳርስና እግል ልደረስ ልብል ለሲያሰት። ዲብ ዐመል ንመጽእ ህሌና፣ ላኪን ልሰዕ ትርጁም ይህላኒ። ሰበብ ናይ መደርሲን መጽእ፣ ብዕድ ነቃሳት መጽእ፣ ላኪን ልሰዕ ትርጁም ይህላኒ። አዜ እሊ ሲያሰት እሊ ዲብ ዐመል ምን ልውዕል ሐቴ፣ ብዕድ ምነ በሐስ ለረከብኮ ሚ ቱ፣ እብ ላቲን ሐቆ ደርሰው፣ ሉቀት እሞም ሰበት ገአ፣ ምን አወላይ አስክ ሓምሳይ ፈስል ለክታበት ላቲን ቱ፣ ናራ ጊሲ ወላ ኩናማ ጊሲ፣ ብሌን ጊሲ፣ እብ ላቲን ቱ። እብ ላቲን ሐቆ ደርሰው፣ ሐር ምን ለድራሰት ከም ፈግረው፣ ዲብ አሽቃላት ናይ ሕኩመት አቱ እንደ ህለው፣ ዲብ አክትበት ናይ ሕኩመት ገይሶ እንደ ህለው፣ አፕሊኬሽን እግል ልክተቦ፣ እግል ልሽቀው፣ ኩሉ ምን ለትሐዝዮም፣ ግእዝ ለትሐዝዮም፣ እግል ሚ ለሸቅል ምህለ። እብ ትግርኛ ልሸቀ። እብ ትግርኛ ልሸቀ ሰበት ህለ፣ እሊ ለዋቅዕ ለህላቱ በህለት። እሊቱ ለኮንቴክስት ለቤልኩ። እዘ ለፖሊሲ ልብሎ ህላ፣ እበ ሐቴ እንክርቱ፣ ዲብለ ሽቅል ንመጽእ እንት ህሌና፣ ዲብለ ዐመል ንመጽእ ህሌና፣ ላኪን ዲብለ መካትብና፣ ዲብ አሽቃላትና፣ ዲብ ኦፊሳትና፣ ኩሉ ትግርኛ አለ። ትግርኛ ሐቆ ህላ፣ እሎም እብ ላቲን ለደርሰው፣ ግእዝ ለፊደላት ናይ ትግርኛ እግል ለአምሮ ከማን ዋጅቦም ቱ በህለት፣ እግል ሚ እግል ሊደው፣ እግል ልሽቀው፣ እግል ልትሓበሮ፣ እግል ልትሓበሮ። አዜ ዲብለ በሐስ ለረከብኮ ምን 87 ምን ምእት፣ 80 ምን ምእት ለደረሳ ዲብ ተወሳኪ በህለት ወሰክ። እግለ ሉቀት እም እግል ተክእ እንዴ ገብእ፣ እግለ ሉቀት እም እንዴ ሐደግና እንዴ እንገብእ፣ ሉቀት እም ዲብ አካና ሌት። ላኪን ምን አወላይ ፈስል አስክ ሓምሳይ ፈስል እብ ሉቀት እምከ ሐቆ ደረስከ፣ ዲብ ሓምሳይ ድረሳ፣ ዲብ ሳድሳይ ድረሳ፣ ዲብ ሳምናይ ድረሳ፣ እሊ ናይ ውዛረት ተዕሊም ወናይ ካሪክለም እንደ ጀምዐው ውፋቅ እግል ሊደው ለቡ ለወጅብ ቱ። ላኪን ላዝም ትግርኛ እግል ልደረስ፣ እግል ለአምሮ ቦም ጠለብ ቡ ለሸዐብ። ዐረብ ከአ ክምሰሉ። አዜ ለሀጓፍ ምና ሕፍዝ ለረከብኮ ሚ ቱ፣ ለሉቀት እም ዲብ አካኑ እንደ ህላ፣ አዳም ላኪን እግል ልሽቄ፣ ምስል ብዕድ አዳም እግል ልትሓበር፣ እግል መሰል ዲብ ባርንቶ ሐቆ ሌከ፣ ኩናማ ሐቆ ደረስከ፣ ዲብለ መካትብ ናይ ሕኩመት እንደ ጌስከ ላኪን እብ ትግርኛ እግል ትክተብ ሐቆ ሪፖርት፣ እሊ ሪፖርት ሚ ቱ እግል ቲደ ሐቆ፣ እግል ትክተብ ሐቆ እብ ትግርኛ ሰኣል ቀርብ ዲብከ ገአ ላዝም ትግርኛ እግል ተአምር ብከ። ተአምር ብከ። አዜ ለአዳም ከማን ሉቀት እምና ልሕደግ ኢልብኒ። ሚ ቱ ልብል ላኪን፣ ሐቆ አሽቃላት ዲብ ሕኩመት ለህላ እብ ትግርኛ ልትከተብ ገአ። ከአ ንሕና ትግርኛ ኢነአምርነ ሐቆ ገአና፣ ውላድና እግል ሚ እብ ሉቀት እሞም ደርሶ ልብል። አዜ ዲብ ከለጥ ለገአ መደምደምታ ገይስ እለ በህለት። ምን ነቅስ ምኑ ሰበት እላ፣ ዲብለ ረአስ ናይ ሉቀት ናይ እሙ፣ ትግርኛ ናይ ከም ናይ መሻቀይ ሉቀት ሐቆ ንትነፈዕ እቡ ህሌና፣ ዲብ አይ እግል ነአትዮ ቱ፣ ዲብ ምግባይ እግል ነአትዮ፣ ዲብ ሰነውየ እግል ነአትዮ ቱ፣ ዲብ አይ ፈስል እግል ነአትዮ ቱ፣ እሊ ወዛረት ተዕሊም እግል ልሕሰብ ዲቡ ቡ፣ ላኪን ለደረሳይ በከት ናይ ድራሰት እግል ልትሀየቦ ቡ። ዐረቢ ከአ ክምሰሉ በህለት። እሊ ነቃሰት ለህላ፣ ንቁስ ለህላ ሓጀት ሐቆ አክመልና፣ ለሲያሰት ናይ ሉቀት ዲብ ድራሰት ናይና ካምል እግል ልግበእ ቀድር። አዜ ለሉቀት እም ምስል ኩለን ዲብ ግዋራና ለህላያ ዐዶታት እንደ አጃገርና ናይና አሕሰን ግሩም ጋይሳም ህሌና። እግልሚ ደረሳና ልፍህሞ ህለው፣ ሉቀትና ልትዐቀብ ህላ፣ ዓዳትና ልትሐፈዝ ህላ፣ ቀሊል ኢገአኒ። ላኪን እንግሊዚ ከማ እግል ንድረሶ ለወጅበና ባጽሓሙ ሰበት ህሌናኒ፣ ዲብ እንግሊዚ ብዙሕ ሽቅል ለትሐዜና። ዲብ ወሰክ ናይ እንግሊዚ ከአ፣ ኤሪትሪን እንደ ገአና ለንትዋፈቅ ዲቡ፣ ለንትሃገ እቡ፣ ለንሸቀ እቡ ሉቀት ለትሐዜና። እሊ ሉቀት እሊ አዜ እብ ዐመል ትግርኛ ሀለ ወዐረቢ ምስሉ ዐረቢ አክል ሕድ ትግርኛይ ምስሉ አለቡኒ። አዜ ሸዕብ ኤሪትርያ እግል ለሐረቡ በህለት ትግርኛ ወዐረቢ ሐቆ ሐራ ሉቀት እም ለብድዮ ለትርፎ በህለት ኢገአን። ሉቀት እም ዲብ ድራሰት ዋጅብ ቱ። እብ ኩሉ እብ ዕልም ከ እኩድ ቱ። እሊ በሐስ ለወዴክዎ ከማን አከደዩ። ግሩም ናጅሓም ዲቡ ሌና እግል ነተላልዮ ብነ። ላኪን ዲብ ረአሱ ወሰክ ናዩ አዳም ክታበት ናይ ትግርኛ፣ ክታበት ናይ ዐረብ እግል ለሀለ ቡ። አዜ ዲብለ ስያሰትና መጽእ፣ ዲብለ ዐመል ላኪን ናቅስ ህለ። እሊ ቱ ከ ለበሐስ ናየ ለአከደዩ በህለት። እዘ እለን ሰለስ መጥራቅ እግል ልደበአ ሀላ። እለን እግል ልደበአ በን። ዐረቢ፣ ትግርኛ ወእንግሊዝ ለአጀኒት ግሩም ለልፍህም እባ ሓለት እግል ትትከለቅ እግል ትትከለቅ በ። ሚ ቱ ምን እብለኪ እሊ እግል መሰል ሉቀት እም ከም ድራሰት ተስተብደ እንደ ህሌከ ላዝም ቱ እግል ልምጸእ ቡ። ሉቀት እም ብዙሕ ተርጀመት ቡ ንርእዮ እንደ ህሌና። ላኪን ሚ ቱ ሉቀት እም ዲብ ኤሪትርያ እግል መሰል ሉቀት እምና ምስል አይደንቲቲ ናይና። አና እግል መሰል ትግረ አና፣ አቡዬ ትግሬ ቱ፣ በህለቼ ምን ትግረ ምስሙ ውልደት አና፣ ትግሬ ቱ ሉቀት እምዬ። ዲብለ ስያሰት ንርእዮ እንደ ህሌና፣ ላኪን ላዝም ኢገአነ ክምሰሉ። ሉቀት እም ልትበህል እንደ ህላ፣ ለጅና ሰልፍ ለአምሮ፣ ግሩም ዶዳ ለአምሮ ሉቀት በህለት። ሐዚ እቡ እግል ልድረስ ከአነ ዝያዳ ልፍህም። ፔዳጎጂ ጊሲ ወላ ሳይኮሎጂ ጊሲ ኩሉ ለደረሳይ እንደ ፈግራ ምን ቤቱ እንደ ፈግራ ዲብ ቤቱ ለአምራ ሉቀት እንደ ፈግራ ዲብ ቤት ምህሮ ረክባ እንደ ህላ ለድራሰት ልሰል እግሉ ልፍህሞ በህለት ቱ። ሐተ እሊ ቱ። ወበካልኣይ ንርእዮ እንደ ህሌና ከማን መሰል ቱ። ሐቅ ቱ። እግል መሰል አነ ትግረ ሐቆ ገአኮ፣ እብ ትግረ እግል እድረስ ሐቅ ቱ። አው ሉቀት ናየ እግል ትትሐፈዝ፣ ዓዳት ናየ እግል ትትሐፈዝ ሐቅ ቱ። ሐዚ እብል ትርእዮ እንደ ህሌከ ለስያሰት ናይና ራትዕ ቱ። እግል ለአተላለ ቡ። በደል ናይ ሉቀት እምሲ ለገ ልግበእ መተካእታ ናዩ እግል ልምጸእ ኢቀድርኒ። ላኪን ምን ብልሌና በኑ ሉቀት እም ሌጠ እንደ ደረስከ ካፊ ገአኒ። እግል መሰል አዜ ሚ ቱ ልትአመረና ሀላ፣ ደረሳና እስክ ሓምሳይ ፈስል እብ ሉቀት እሞም እንደ ደርሰው፣ ክሱሰን እብ ላቲን ለደርሶ፣ እንግሊዚ እግል ልቅርኦ ቀልል እግሎም ገብእ። ዲብ ሽቅል ሐቆ ጌሰው ላኪን እንግሊዚ ኢረክቦኒ። ዲብ መካትብ ሕደግ ዲብ TTI ሐቆ መጸውና ዲብላ እግል ልትደረሶ አፕሊኬሽን እብ ትግርኛ ክተቦም ብሎም። ሐር ትግርኛ ይአምሮኒ። አዘ እላ እግል ትደበእ እባ በህለት። ዲብ አይ መራሕል በህለት ዲብ ምን አወላይ እስክ ሓምሳይ ዲከ ወክድ እግል ትርከብ ዲባ፣ ምን ሳድሳይ እስክ ሳምናይ ዲከ፣ እስክ ሳምናይ አካን እግል ትርከብ እግላ አው ምኑ ወለዐል እሊ እግል አምራም ወእግል ፖሊሲ ምስሉ ለወዱ እግል ውዛረት ተዕሊም ለከስስ ሓጀት ቱ። ላኪን ምና በሐስ ለረከብኮ አዳም ሐዜላ እግል ልድረሶ ዐረቢ ልግበእ ወላ ትግርኛ ልግበእ። ወእንግሊዝ ኸአ ሉቀት ናይ ድራሰት ሰበት ገአ፣ ወሉቀት ናይ ድራሰት ሌጠ እንዴ ገብእ ኢንተርናሽናል። አዘ እለን ትግርኛ ወዐረብ እምበለን ለህሌና ዲብ ኤሪትርያ ሕድ ሕድና እግል ንትራከብ ወምስል እግል ንሽቄ ሰድያና። እንግሊዝ ህዬ ምን ኤሪትርያ እንዴ ፈገርና ምስል ዐለም እግል ንትራከብ፣ ናይ ዕሉም ወቴክኖሎጂ እግል ግሩም እግል ንሽቄ እቡ፣ እግል ንቅራእ ወእግል ንፍሃም ወምስል እድንያ እግል ኒግስ ህዬ ሰዴና። ተማም። አዘ ዶክተረት ዲብ ሱዳን ወዴክያ። አያ። ቀደሙ ላኪን ክማ እለ ሸርሐከ ማስተርሰ ዲብ ዐድ እንግሊዝ ወዴክ። ከእግል ሚ ቱ ሱዳን ሐሬከ? እዘ ክማ በዲር እፎ ዲብ ዐድ እንግሊዝ ዋሰልክ? ዲብ ዐድ እንግሊዝ። ወላሂ አወል ዲብ ዐድ እንግሊዝ ፍርሰት እግል ትርከብ ቀሊል ኢገአኒ። በህለቼ ሚ ቱ፣ አነ በዲር ማስተርስ ደርስ እንደ ህሌኩ ሕኩመት አድረሴኒ። ክለ ሰነት ነስአ ምንዬ በህለት ቱ። ወአዘ እሊ ሐድ አርበዕ ሰነት ነስአ ምንዬ፣ ኩሉ ሕኩመት አድረሴኒ በህለት። አዘ እግል ድራሰት ለለትሐዜከ ኩሉ ሓጀት፣ እግለ ዩኒቨርሲቲ፣ እግለ ጃምዓት ለልትደፈዕ ልግበእ፣ እግልከ ናይ መናብሮትከ ልግበእ፣ ናይ ገሌ፣ ናይ ኩሉ ብዙሕ ሓጃት ምስሙ ቡ። ሰላዲ ከልፍ። አዜ ምን ሶዳን ወምን ዐድ እንግሊዝ ሐቆ ርኤክዮ፣ ዲብ ዐድ እንግሊዝ ዎሮ ነፈር ተደርስ እንዴ ህሌከ፣ የምክን ዲብ ሶዳን ክልኤ ነፈር ተደርስ። አዜ እግል ሕኩመት ከምሰሉ ቀልል እግሉ ወእግል ኩሉ አወል እሊቱ። ካልኣይ ላኪን አነ ለፍርሰት ዲብ ኢንተርኔት ከም ቀረእኩ፣ ጃምዐት አልአሕፋድ ሐቴ ጃምዐት አልበናት አዋልድ ሌጠ ደርሰ ዲቡ። ወእሊ ጃምዐት እሊ በዲር አብዕቦም እግለ ኡስረ በህለት ናይለ ኡስራት ለጃምዐት እግል አዋልዶም እግል ለአድርሶ እንዴ ቤለው ለወደዎት ሐር ምን አወላይ ፈስል አስክ እብትዳእየት በጽሐ፣ ሰነውያ በጽሐ፣ ወሐር ጃምዓት በጽሐ በህለት። አዜ ዐቢ ጃምዓት ቱ። አዜ እለን ኢንስፓየር ወዴኒ፣ ያኒ ኢንስፓየር ሚ ትበህለቼ? አትናየተያ። አትናየተይኒ ሐቴ። ወካልኣይ ሶዳን ሐሬኮ እግልሚ አነ እብ እም አርበዕ ውላድ አነ። ክልኦት ውላድ ወክልኦት አዋልድ ቤ። ለዐበ ወድከ እግልከ ሐዜ ለናእሸ ወልከ እግልከ ሐዜ። በህለት ከም እምሲ ውላድከ ኩሎም እግል ትራዔ ኩሎም ሐዙከ። ሐቆ ዐበው ለትወዴ እግሎም ሓጀት ብዙሕ ቱ። ነኣይሽ እንዴ ህለው ህዬ ለትወዴ እግሎም ሓጀት ብዙሕ ቱ። አዜ ቤልኮ ሐቆ ሶዳን ገአኮ እብ ቀሊል አትቀባብል ወአመት ውላጄ ወዴ ቤልኮ። ወከም ሳልሳይ ከማን አና ማስተርስ ዲብ ዐድ እንግሊዝ ዋድየቱ አና ዲብ ለንደን ዩኒቨርሲቲ መሽሁር ለገአ ዩኒቨርሲቲ ቱ አሳስ ብዬ። PhD አው ዶክቶራ ዲብ ሶዳን ወዴ እንዴ ህሌኮ፣ PhD ሚቱ 99 ምን ምእት ሐቆ ቤልኮ፣ ብዙሕ ሐሴኮ ይመስለኒ፣ ዲብ ርሕካቱ። ሐቆ አሳስ ብካ፣ ዲብ ሶዳን ግባእ፣ ዲብ ዐድ እንግሊዝ ግባእ፣ ዲብ ኤሪትሪያ ግባእ፣ እንታቱ ለትደርስ፣ ኖስካቱ ለትደርሱ። ወዲብ ሶዳን ህዬ ለናይ ኢንተርኔት፣ ናይ ከርሀበት፣ ናይ ገሌ ጸገም አለቡኒ፣ ዲብለ ገሌ ግባእካ እንዴ ጌስኪ ሪፈረንስ ትወዲ፣ ዳውንሎድ ትወዲ፣ እግል ትድረሲ ጸገም አለቡኒ። ከብሊ ብዙሕ ዲብ ሶዳን ድርሰት ይአቤክዎን በህለት። ወከማን ዐረብ ከማን እግል አምር ሐዜ። ከመ እብለክ ለዐልኩ ሉቀት ሐቆ፣ ሐቴ ሉቀት ተአምር እንዴ ሐቆ ገአከ ዎሮ ነፈር እንተ፣ ክልኦት ሉቀት ሐቆ አመርከ ክልኦት ትገብእ፣ ሐቆ ብዙሓም ሉቀት አመርከ ብዙሓም ትገብእ። አዜ ናይ ሉቀት ናይ ዐረብ ፍርሰት፣ በህለት ድራሰት ናይ ዐረብ እግል እድረስ ለሉቀት እግል አምራ ሽዋየ ምን ለለዐልኮ ዝያደ እግል እፍሀማ ፍርሰት ሰበት ሀይበኒ ኸአ እብል ኩሉ ሐሬኮ በህለት። ሐሬክ። ተማም፣ አዜ ለአውቃትና ትገይስ ህሌት እታ ግዳ ርእስና እንዴ ነአቴ ለበህለት እግል ዐቦት ለትደፈዐ ዐውል እንቲ፣ ዕያል ሐደኪ፣ በዲርመ ምስል ዕያል ደርሰ ዐልኪ ለመራሕል ለበጽሐክዮ፣ ከእሊ ለእግል ዐቦት ዳፈዐ ዐውል አክል አይ ቃሊቱ ወዲብ አክል አይ ዲብ አካኖቱ? ወላሂ ከማ ሰልፍ ከማን ከማ ከም ሰምዐኮኪ ለርእስ ዐውል ዐቦት መረ ዐጅበተኒ። ወላ አባንቱ ለገአ ልግበእ ዐቦት ሐቆ ሐዜከ ዐውል ትደፍዕ ዲቡ። አዜ አነ እግል ድራሰት በዲር ማስተርስ ደርስ አወል ከማን ወለ አስመረ ዩኒቨርሲቲ ጃምዐት አስመረ ደርስ እንዴ ህሌኮ ሸቄ አደርስ ወእብ ሐዲስ ኖሼ ደርስ ወከም መጽኤኮ ቤት ከአወጄ ምስም ወዴ። አዜ ሚቱ ለ24 ሰዓት ሲ ኢትሰክብ ዲባኒ። የምክን ክልኤ ሰለስ ሰዓት ትሰክብ ገብእ። ትትዕብ፣ ምን መሳኒትከ ሽዋያ ትረይም። እሊ ሶሻል ኦብሊግ ምሽ ትተልሄ፣ ቡን እግል ትስቴ፣ እግል ትትወነስ፣ ገሌ ወክድ አለብካኒ። ለአሽቃላት መረ በዝሕ ዲብከ። ላኪን ሚቱ ክል ዶል መባጽሕ ሐቆ ብከ፣ ክለ መባጽሕከ እግል ትብጸሕ ሰበት ተሐስብ ትትዕብ። ክሱሰን እሊ ወለ በዲር ዲብ ኬን ማስተርስ ደርስ እንዴ ህሌኮ ዎሮ ወጀ ዎሮ ዐለ። ከምስል ወለት ዐለት እግልዬ ለትሰዴ ወአቡሁ ዐለ እንዴ ሐደግኮ ጌስኩ። እዘ ቀሊል ኢገአን ሰፈላል እለ አቡ ተሐስብ፣ ላኪን ከመ ለቤልኮኪ ሸዋየ መባጽሕከ ትርኤ። አዜ ህዬ ለአከ አርበዕ እንዴ ህሌኮ ትጌስኩ። ወዕምር ከማን ቀሊል ኢገአን በዲር ንኢሽ ዐልኮ፣ ወለት 26፣ 28 ገሌ እንዴ ህሌኮ ደርስ ዐልኮ፣ ማስተርስ ደርስ እንዴ ህሌኮ። ዮም ላኪን አነ ወለት 44 እንዴ ህሌኮ አንበትኮ ድራሰቼ፣ ዘ 48 በጽሐኮ ህሌኮ። ዘ ለዕምር ኖሱ ጋይስ እለ ወለመስኡልየት ናይ ዕያል ከአ ፋይሕ እለ። ወአብ ህላ። ወአብ ህላ፣ ኩሉ እለ። ሀዘ አወለይት ሰነት ውላድ ምስል ለትሰዴነ ሐተ ወለት ዐለት እግልዬ ምስሎም እንዴ ሐደግኮ ጌስኮ እግልሚ አቡሆም ኖሱ ሽቅል ዲብ ሳወ ሰበት ዐለ በህለት። ሀዘ ለኢነት መረ ሐስብ ዐልኮ፣ እሻቀል ዐልኮ፣ ቀሊል ይዐላን። በሐተ እንክር ዲብለ ድራሰትኪ እግል ትንጅሒ ተሐዚ፣ እግልሚ በክት ረከብክዮ ህሌኪ፣ በክት እግል ተብደይ ተሐዚኒ። እም እንደ ገአከ ከአ እንደ ደረስኪ፣ ዲብ መርሐለት እንደ በጸሕክ እንደ ተዐወትከ ዐውቴክ እግል ተርኢ ተሐዚ። ወእበ ሐተ እንክር ህዬ ክል ዶል ቦም ትሻቀል በህለት ለቀሊል ኢገአኒ። ሐር ዲብላ ካልኣይ ሰነት ከም አትመምኮ፣ አቡሆም ሽቅል ሰበት በህለቼ ለወለት ሰዴና ለዐለት ከማን ህታ ኖሳ ተሀዴት፣ ዕያላ እግል ቲደ እመት ኖሳ እግል ቲደ ጌሰት። አዜ ላዝም ቀሰብነ አቡሆም ምን ሽቅል እግል ልምጸእ በህለት። እግልሚ ውላድ በኖም እግል ልግብኦ ሰበት ኢቀድሮኒ፣ ወአነ ድራሰት አንበትኮ ሰበት ህሌኮ፣ ወለመስኡለት ናይ ውላድ እግል እም ሌጠ በነ ከማን ኢትከስስኒ፣ አቡሆም ከማን ላዝም ዐውል እግል ልድፈዕ ቡ። አዜ ለዐውል አነ በይነ ኢደፈዕክዎኒ፣ ዐውል አቡሆም ከማን ምስልዬ ደፍዐዩ በህለ። አዜ ክልኢትና ዐውል እንደ ደፈዕና፣ አዜ አልሐምዱሊላህ ውላጄ ግሩም ጸንሐውኒ። እግልሚ አቡሆም ላሊ ወአምዕል ምስሎም ሰበት ገአ፣ ዲብ ድራሰቶም ሰደዮም። ወአነ ህዬ ሽዋየ አቡሆም ሰበት ህለ ምስሎም ሽዋየ ዲብላ ድራሰቼ እንደ ቀሰንኮ ደረስኮ በህለቱ። አዜ ዐውል ዴ አለቡ ዐቦት ይህላኒ። ላኪን ለዐውል ለትደፍዖ ምስላ መባጽሕከ እግል ልትቀራረብ ቡ በህለቱ። ከእብሊ ተዐወትኮ ዲቡ እብል። ነሐምደክ ሐሊመ። ሓይሳም ወሓይሳት መተቅብለትነ፣ ውቀትነ ሰበት ተመ፣ እግል ሐሊመ እግል ንሳረሕ ምናቱ፣ እስክ እላ ምስልነ ምን ጸንሐኩም ነሐምደኩም። ሳምን ሓሪት እብ ብዕድ ጽበጥ እስክ ንትራከብ፣ ደሐን ወሰላመት። ሹክረን ሐሊመ። ሹክረን አለ።